ପିଇମି? ପି, ଜଲଦି ପି। ପିଇମି ରେ? ଦେଖ ସେ ପିଇମି, ହାଁ? ଦେଖ, ହାଁ, ପିଇଗଲି। ନି ଚିହ୍ନି ପାରଲା, ନାକେ ବାଜିଦେଲା, ଭଲ୍ ଲାଗଲା। ଇଏ ନି ଚିହ୍ନି ପାରଲା। ଏ ବୁଆ, ମୋର୍ ପୁତୁରା କାଣା ହେଇଯାଇଛେ ଯେ? ଆସ ରେ, ଆସ ରେ। ଏ ବୁଆ, ମୋର୍ ପୁତୁରା କାଣା ହେଇଯାଇଛେ? ପେନ୍ ଆନ, ପେନ୍ ଆନ, ପେନ୍ ଆନ। ଧର ହୋ, ଧର। ପିଏନ, ପିଏନ, ଟିକେ ଅନେ ହେବା। ଏ ବାବୁ, ଏ ବାବୁ, ତୁଇ ସବୁବେଲେ ପିଲାକର୍ ସାଙ୍ଗେ ଖେଲୁଛୁ ଯେ, ଘରର୍ ହାଲ କିଛି ନାଇଁ, ତୋର୍ ମାମୁଁ ଘରକେ ଯିବାର୍ ନାଇଁ ନ କେଁ? ଏ ବାବୁ, ତୁଇ କେତେବେଲକେ ତୋର୍ ମାମୁଁ ଘରକେ ଯିବୁ? ତୁଇ ହେନ ଥିବୁ ଯେ। ହେ, ପଶୁ, ତୁଇ କେତେବେଲକେ ତୁଇ ଆଇବୁ ରେ? ତୋର୍ ମାମୁଁ ଘରକେ ଯିବାର୍ ଅଛେ, ଆର୍ ତୁଇ କେତେବେଲକେ ଆଇବୁ? ତୁଇ, ଆରେ ପିଲା, କେତେବେଲକେ ତୁଇ ଯିବୁ ତୋର୍ ମାମୁଁ ଘରକେ? ଏ ମୁଁ ଜାଣି ପିଲା, ଜଣା ରେ, ଜଣା। ଏ ପିଲା, ମୁଇଁ ମାମୁଁ ଗାଁ ନଉଛେ, ହାଁ? ହଁ, ହଁ, ଯା, ଯା, ଯା। ହଁ, ଯା, ଯା, ଯା। ବରା ଆନି ଦେଇଥିବୁ ବା, ଖାମା। ହଁ। ଏ ବାବୁ, ବାହାର ରେ ବାହାର, କେତେବେଲକେ ଯିବୁ? ସମୟ କେତେବେଲ ହେଲାନ? ଶଳା କିକିର ପୁଅ ଘରେ ଭରି ହେଇଛେ, କେତେବେଲେ ଯିବାର ମନେ ନାଇଁ ରହବା। ଯାଉଛେ ଗୋ ବାଜୁ, ବାହାରୁଛେ, ମୋର୍ ମାଟି ଚେନ୍ ନି ଲାଗ୍ବାର ଘରେ ହେଇଛେ। ହଏ ବୋ, ଏ ବୁଆ, ଇଟା ମୋର୍ ପୁଅ ଏଡ଼କି ସୁନ୍ଦର ଦିଶୁଛେ, ମୋର୍ ପୁଅ ହେଇକରି। ବାପରେ, କେନ ଥିଲୁ ରେ ବାବୁ, ତୋତେ ନି ଦେଖୁଥାଇ। ହଏ ବୋ, ତୋର୍ ମାମାକେ ଜୁହାର କରବୁ, ଆର୍ ଯିବୁ ଆର୍ ତୋର୍ ମାମୁଁ ଘର କୁଟୁମ୍କେ ସମକୁ ଜୁହାର କରବୁ। ମୁଇଁ ପହେଲା ମୋର୍ ମାମାକେ ଜୁହାର ନି କରେ ବୋ, ଶଳା ବୁଢ଼ାଟେ ହେତା, ବୁଢ଼ାଟେ ହେତା ବସିଗଲା, ମୁଇଁ ଜୁହାର ନି କରେ ହେତା। ହଏ ବୋ, ତୋର୍ ମାମା ତୋ ଛୁଆ ବେଲେ ଚୁନ୍ନା ଚୋଇଥିଲା, ସେଟା ସମକୁ ଜୁହାର କରବୁ। ତୁଇ କାହେଁ ଲାଗି ନି କରେ ବୋଲୁଛୁ? ମୋର୍ ଶୁନ୍, ବୁଝଲୁ? ହଁ, ହଁ, ହେଟା ତ। ହଁ, ହେଟା। ହଁ, ହେଟା ଜୁହାର କରବୁ। ବଏଲେ କିଡ଼ମି ଯେତେବେଲେ ତୋର୍ ଥିଲା, ଚୁହାଲେ ମରସନ୍। ବୋଇଲେ ତତେ ବେଲେ ଜୁହାର କରମି ଗୋ? ହଁ, ମତେ ବେଲେ ଜୁହାର କରବୁ, ଭଲ୍। ଯୋଉ ଯା ଗୋ, ସାଇକେଲ ପୁଛି ଦେଇଛୁ? ହଁ, ଯା। ଏ ବାବୁ, ସାଇକେଲ ପୁଛି ନେଇଛେ। ଯା, ମଝିନି ଯିବୁ, ରୋଡ ତର ତର ଯିବୁ, ଗାଡ଼ି ମଟର ଅନେକ ଜିନିଷ ପତର। ହଁ, ହଁ। ଆଉ ମୋର୍ ମାମୁଁର ହାଲ ଚାଲ କାଣା ଯେ କହେମି, ହଁ? ହଁ, ଯା। ଆଉ ମାଂସ ଦେଲେ ଖାମି ଗୋ ବା? ହଁ, ଖାଇବୁ ସାରୁ ଆଇବୁ। ଯା, ତୁଇ କେତେ କହେଲେ ବେଲେ ତୁଇ ନି ମାନୁ, ଯା। ଯୋଉ ଯେ, ହଁ? ହଁ। ହବ ବାବୁ, ତୋର୍ ମାମୁଁ ଘରକେ ଯିବୁ ଯେ, ହଁ। କାକରା ଗୁଡ଼ା ତୁ ନେଇ ଦେବୁ ଯେ, ଛୁଆ ପୁତା ଅଛନ୍। ହବ, ମୁଇଁ ପାସପୋର୍ଟ ପିଆଇନ ନିଜେ ନେଇ ଦେମି। ହଁ, ଯା। ହବ, ଛାଡ଼, ଇଟାକେ ବୋଲେ ନେବ, ଇଏ ଘରେ ହଜହଜିଆ ହେବ, ଇଟାକେ ବୋଲେ ନେ। ହବ, ଇଟାକେ ବୋଲେ ନେଇ ଯା, ଇଟାକେ ବୋଲେ ଇଏ ଖଚର ଖଚର କରୁଛେ, ନେଇ ଯା। ଯାଉଛେ ବୋ। ହଁ। ହବ, ବାଟ ଘାଟ ଟିକେ ଦେଖିକରି ଯିବ, ତଳେ ତଳେ ଯିବ, ଯାଅ। ଆରେ ଭାଇ, ବସ୍। ଯା, ବଲ। ଆରେ, ଫୋନ୍ ଦେଖି କରି ବସ ରେ, ବୁଆ ମାନେ, ତମେ ଖଚର ଖଚର କରା ଅଛ, Oh no! କେନ୍ତା ହଲଉଛୁ ବୋ ସାଇକଲ? ଗୋଡ଼ ଭାଙ୍ଗି ଯିବା ଦେଖ ତ। ସେ ବା କହିଥିଲେ ରୋଡ ତରା ତରା ଯିବ ବୋଲେ ରୋଡ ମଝି ଚଲଉଛୁ ସାଇକଲ, ବସ୍। ଉଠ ରେ ଦେଖ। କିଏ ଗୁଟେ ଅଛେ ଯେ ରେ ଭାଇ, ଯୋ ତ ସେ ମାମୁଁ ଗାଁ ନା। ହଁ, ଯୋ, ଯୋ, ପଚରାମା ଯୋ। ଯୋ ଭାୟା, ଟିକେ ପଚରାମା। ଦାଦା, ଫୁସ୍କୁପାଲି କେନ ଅଛେ? ଏ, କୋଉ ଫୁସ୍କୁପାଲି କହୁଛୁ ମ? ଏପଟେ ନାହାନ୍ତି, ସେପଟେ ଅଛି, ଯାଉନୁ। ପଟିଆ ଫୁସ୍କା ଫୁସ୍କି ବୋଲାନ, ସେଇରେ ରେ ବୁଆ। ଜାଣିଛୁ କି ରେ, ଏପଟେ ଗାଈ ଯାଉଛି, ସେପଟେ ଷଣ୍ଢ ଆସୁଛି। ଆରେ ନଟ ନାଇଁ ରେ, ବଟ୍ କିନ୍ତୁ ପାର୍ଟ ଅଫ୍ the କଣ ଜାଣିଛୁ କି ରେ? 36 ଅଫ୍ the department of the କଣ? ରାହୁଲ, ଆସୁନୁ, ଏପଟେ ଯିବା, ମହାଭାରତ। ପୁସ୍କା ପୁସ୍କି ପାଲି ବୋଲି କାଁ ବୋଲି ଜଖାଟା ଆସୁନୁ, ପଲା। ଇ ଗୁସା ହାଫ୍ ମାଇଣ୍ଡ ହେଇଥିବା, ଯୋଉ ହଁ, ପଲାମା ଚା। ପଲାମା ଯୋଉଟା। କାଁ କରବୁ ରେ, କେତେ ଟେନସନ୍ ଅଛି, ଭାବିଲେ ପକାଲିନ। କେନ୍ ବ୍ଲାଷ୍ଟ ହଉଥିଲା। ଆଉ ଜହ ଦୂର ନାଇଁ ରେ, ଚାଲ୍ ଯିମା ଚା। ଆ ଦେ ରେ, ପଲେଇ ଆଇଲାନ ମାମୁଁ ଘରର୍ ଘର୍। ଦେଖୁଛୁ କେଡ଼େ ବିଲ୍ଡିଂ କାଢ଼ିଛନ୍। ମାମୁଁ ଜୁହାର, ଜୁହାର। ଜୁହାର, ମାମୁଁ, ଜୁହାର, ଜୁହାର। ଜୁହାର, ଜୁହାର। ଏ, ଇ ବା ବୁଡ଼େଇ ନେଲ ଗା। ଇଟା ବଡ଼ ଚାକର ଆଉ। ମୋର୍ ବୁଆ ତ ଘର୍ ଭିତରେ ଅଛେ। ବୁଡ଼େଇ ଦେଲୁ ଗା ବେ। ତମର ଘର୍ ଚାକର କେ ଜୁହାର କଲୁ, ହେଇ ଦେଲୁ। ମୋର୍ ମାମୁଁ କେନ ଅଛନ୍ ଟିକେ ଦେଖାବୁ ଚାଲ୍ ତ ଗା। ଇ ଘର୍ ଭିତରେ ଅଛନ୍। ମାମୁଁ ଜୁହାର। ଭଲେ ଥ, ଭଲେ ଥ, ଭଞ୍ଜା ମାନେ, ଭଲେ ଥ। ଉଠ, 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 ଭଞ୍ଜା ମାନେ, ଉଠ। ହେଟା। ଜଲଦି। ରାମୁ, ଚଉକି ଦିଟା ଏଇଠି ଆଣ ତ। ର, ର, ନଉଛେଁ ମାଲିକ୍। ରେ ବା, ଚଉକି ଯୁଡ଼େ ଆନଲୁ ରେ, ପାହାଡ଼ କେ ପୁଇ ହେଇଛେ ଯେ। ବସ, ଚଉକି ବସ, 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 ବସ। ପାଏନ୍ ପୁନି ଟିକେ ଆନ ତ, ଚଉକି ଟିକେ ଆନ। ପାଏନ୍ ଟିକେ ଆନ ରେ ବାବୁ ରାମୁ। ହଁ। ବହୁତ ଖରାପ। ଯେ ସସ୍ ନି କରୁଛି ମାମୁଁ। ପିଅ, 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 ବହୁତ ପିଅ, ଭଞ୍ଜା ମାନେ ପାଏନ୍ ପିଅ। ବହୁତ ଭଲ ଲାଗଲା ହୋ ମାମୁଁ। ଭଲ ଲାଗଲା, ଖରା ଖରା ଦିନେ। ଆଉ କାଣା ତୁମର ସବୁ ଭଲ୍? ହଁ, ଧାନ ଛୁନି ଭଲ୍ ହେଇଛେ ତମର ଆଡ଼େ? ସବୁ ଚକଡ଼ା ଖେଇ ହେଇଛେ ଭଞ୍ଜା। ଯେତେ ଚକଡ଼ା ସରକାର ଦେଇ ବୋଲଛେ ବି କେନ୍ସିଟା ନାଇଁ ଦେବା। ବିଡିଓ କେ ଦଉଛୁ, ସରପଞ୍ଚ କେ ଦଉଛୁ, କିହେ ନାଇଁ ଦେବା। ତମର ଗାଁ ସରପଞ୍ଚ କାଁ କରୁଛେ ସେ ହୋ? କାଁ କରବ ହୋ, ଆମ 20,000 ଦିଅ ବୋଲଛେ। ଦସ୍ତଖତ ମାଗିଗଲା ସରପଞ୍ଚ, 50,000 ଦିଅ। ଦସ୍ତଖତ ନାଇଁ ଦିଏନି ବୋଲଛେ ଲୋକ ଜାନିକରି। ଆଉ ବଣ୍ଟି କାନେ ରହି କେନ୍ତା ହେଲା? କାଁ କରମା ହୋ, ସେଟା ତ ଇଓ ମତେ ଘାଟି ହେଲାନ। ତମର ଗାଁ ଗୋଟେ ଝୁରି ଚୋର ଦୁର୍ଗୁଡ଼ା ବାହାରୁଛେ ନ? ନଉନ୍, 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 କେତେ ନେବେ ଯେ ଲୋକ, ହଁ। ଲଡ଼ମା, ଲଡ଼ମା ଟିକେ ହେଲା, କେସ୍ କର୍ମା, କିଏ କାଣା ନି କରୁଛେ ହେଲା। କର୍ମା ହୋ। ମରୁଡ଼ି ଲାଗି ଚାଷୀ କେତେ ମରୁଛନ୍, କେତେ ଜିଉଛନ୍ ପରେ ହୋ ଦେଖୁଛ। କାଁ କରବ, ଇନ୍ସୁରାନ୍ସ ଦେମି ଦେମି ବୋଲଛେ ସରକାର। କେବେ ସେ ଅଗଷ୍ଟ 15, ଜାନୁଆରୀ, ଅଗଷ୍ଟ 15 ମାସ, ଅଗଷ୍ଟ ମାସେ ଦେବା ଇନ୍ସୁରାନ୍ସ। ହଁ, ହଁ। କେବେ ଦେବା ଇନ୍ସୁରାନ୍ସ ପାମା ନା ଚାଷ କର୍ମା ହୋ। ଆମରଟା କେନାଲ ଅଞ୍ଚଳ ବୋଲି ଟିକେ ବଞ୍ଚି ଯାଉଛୁ। ହେଲା ମାମୁଁ। ଯିବା ହୋ ଘରେ। ଏ ବାବୁ ଟିନୁ, ଆ ତ ବୋ। ଏ ବାବୁ। ଆ, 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 ବସ୍। ଏ ଭୁଇଁଆ ଆଗକୁ ଏବେ ତୋଲେ ଖଜା ମିଶେ କୁତିରି ଛୁଆଟେ ନେଇ ଖେଲବୁ ବୋଲି। ଏବା ବଢ଼ିଆ ହଉଛେ, ଏବା ବଢ଼ିଆ ହଉଛେ, ଏଟା ଆମର୍ ବାବୁ ସାଲେ ରଖମୁ। ଏବା କେନ୍ତା ଲାଗିଲା ଦାଦା? କାଁ କରବୁ? ଇଟା ବାଟେ ଖଦଗାନ ପଡ଼ିଥିଲା ରେ ବେଟି, ପୋଡ଼ ଭାଙ୍ଗି ଗଲା କେନ? ବିଡୁଆ ପଡ଼ିଗଲା, ମୁଁ ଖାଲି ମୁଡ଼ା ଇହାନେ ଗାଧି ଗଲା ଯାଇକି। ମାମୁଁ, ସେ କନିଆ କେ ଗଲା ସେ? କେନ୍ କନିଆ ବୋଲଛ ହୋ? ତମର ଝି ହୋ। ଶଲେ ଶଶୁର ମାନେ, ତୁମର ବହେନ କେ ଶଲେ କନିଆ ବୋଲଛ ଶଲେ। ଧର ଶଲେ ନୁ।